ခုတခါဂီတချစ်သူပြိတ္တကြီးစိတ်ချမ်းသာရအောင်အပြောင်းလဲလေးလေးဖြစ်ရအောင်အထူးစီစဉ်ထားပါတယ်ဟုတ်ပါတယ်ရှင်အဲ့ဒီစီစဉ်ရတော့အန်တီဒေါ်မမအေးနဲ့အမျိုးသားတေးသံရှင်များရဲ့ဇုံတွဲတေးနဲ့တံပြိုင်တေးအစီအစဉ်ပဲဖြစ်ပါတယ်သိကောင်းတဲ့အစီအစဉ်လေးပါညီမရေဒီတော့ပထမဆုံးဇုံတွဲတေးအဖြစ်ဘသူတွေကဖျော်ဖြေမှာလဲတေးသံရှင်မင်းအောင်ခိုင်နဲ့အန်တီဒေါ်မမအေးရောစတင်ဖျော်ဖြေမှာပါအန်တီအေးနဲ့ဦးမအောင်ခိုင်ကိုထွက်ခဲ့ဖို့ဖိတ်ခေါ်ပါတယ်ရှင်အားလုံးမင်္ဂလာပါခင်ဗျာလွန်ခဲ့တဲ့45နှစ်အမဟုတ်ဘူးဗျ35နှစ်လောက်ကကျွန်တော်လူပြောဘဝလေးကလေးဘဝမှာစိုက်ကဆန်ကွင်းမှာကျင်းပတဲ့ပြည်တော်စုပြည်သားကဝဲမှာကျွန်တော်ကဆင်အောင်မှာဆင်ပေါ်မှာကိုဇော်ဝမ်းနဲ့အန်ဒီအေးတို့ငယ်ရွယ်နှုပြိုစဉ်ချိန်ပေါ့နော်တချင်းလေးတစ်ပုဒ်ကိုဆိုကြတယ်အဲ့တချင်းလေးကိုကျွန်တော်အရန်ကိုသဘောကျတာပေါ့နော်နောက်နှစ်ပေါင်းများစွာကြာတဲ့တချိန်မှာအဲ့ဒီတင်းတန့်ရှင်ကြီးနဲ့ကျွန်တော်နဲ့အတူတူဆိုခွင့်ရလိမ့်မယ်လို့တခါမှအိမ်မက်မမက်ဘူးပါဦးခင်ဗျာကျွန်တော်ရဲ့ကြားဆရာတင်ဆရာမြင်ဆရာအန်တီအေးနဲ့အတူဗတော့ချစ်သူတခြင်းလေးကိုအတူဖျော်ဖြေခွင့်ရတဲ့အတွက်အများကြီးဝမ်းမြောက်ပါတယ်အန်တီအေးရိုသေစွာဖိတ်ခေါ်ပါတယ်ခင်ဗျာကိုချစ်တယ်တန်းဘရောက်ကိုချစ်တယ်တန်းဘရောက်ကိုချစ်တယ်မမ်းချောက်ပြန်သိတန်းဝမ်းဘရောက်ဖိုင်ဝင်မြိုင်မီးခင်မဝါလေယောရဲယောရဲယောရဲလေးခွဲယောရဲလေးခွဲရွှေဟူဝါအသွေးချဲမေရှုကားငယ်ပွဲစခါကျူကျူပေးမယ်ရနံလေးပြန်မွေးစိတ်ပဝင်အေးစီပွဲပရောကိုချစ်တယ်ပေါင်းပရောကိုချစ်တယ်ပေါင်းပရောကိုချစ်တယ်ပဒတ်ချစ်သူအတူတူပဲကွယ်ပဒုလံဝဲနှစ်ယောက်မှန်ရွယ်လျှောက်ဆန်းကြမယ်လေတန်ရောစဉ်ဆိုရမယသဘောတော်တူမြသူကအစထင်တယ်ချစ်တဲ့တဲ့ရှိလားသိရင်လေရှင်လူရာဖြင့်ရင်ဖွင့်ပြခြင်းတဲ့အမှန်ပြောရင်ပြီးပွဲတန်ရောစဉ်ဤတွေချစ်တဲ့ချစ်တဲ့ချစ်ပါတဲ့ကွယ်ယုံကြည်ပါစံနံမဝသူရဲ့အံပရောက်ကိုချစ်တယ်
bang badao ku chite badao ku le chi tiao ku le chi ปังบรอกูชิดเดปังบรอกูชิดเดนำเช้าใจเต้ปังบรอไลเวเมียเมเฮมวาเลยอเรยอเรยอเรลิกเวยอเรลิกเวชวยนัวตวยเชเมชูกางีบวย สุขาจูอยู่เป้เมชนะลีเปียงเวใส่ปวงเอซีปวงปังบรอกูชิดเดปังบรอกูชิดเด ปะดาวชิดปูอดูรุเวกเวปะดาวลาเวเลี่ยวมาเวเชาซันยาเมลีปะดาวลาเวเลี่ยวมาเวเชาซันยาเมลีตันโยเซนโซรามยา บ่รอดูเมียตูก็อสาทินเด้ฮู้บ่มะล่ะสิโยมเนี่ยจ้วยตะยอเมียก็ณะลงหน้าหนิจ้วยชิมมาชิดแต่เด้ชิดล่ะติยินเด้ ยินเพื่อนเปียจินเลยอำมันเปียยินตีกวยตันโยเซนญีตวยชิดเดชิดเดชิบาตะเดกวยยงจีบาซันนำมะวาดูเยอำมันเราก็ชิดเดปังบะดอกกูชิดเดบะดอกกูแลชิ เดียวกูเล่เชอันดีจนเอาสิงคโปร์มาตะไฉนลงอันดีเนี่ยไม่ตุ้ยส่งกันบ่าวชิดตูตะไฉนอดุดุด้วยสุดเลยเต้นน่ะจนอีมาอีดอมะมาอีบาครับเนี่ยโอเคบ่ามะมาอีเหมะมาอีตะไฉนเลโอ้โคโคพี่รอดีสิงคโปร์มาจมารุเผ่อเปียแก่จาบีกูตะคาจ่อตะแก่ปั่นชินผิดเดมะมาอีเยละกูเวเปลี่ยนอะไรยาบาเลยเจซูมะอีติมาเลย มาโคเรโลมิวซาวาอูตะกมาลงชื่อเดจมนักงานลงชื่อเดจมเยชิดตูรีกีตาร์ชิดตูรีกုံลงหมั่วไปปีตาวาจมเยตะชินนี่กูนอกตะละเดกีตาร์อติกเลียเดสู้ยาดาเวญมาเดโลเดสู้อามาบ่เนาะนอกเลยบ่าตะชินนี่โหเลถับปีสู้ยาเซอูเนาะสู้บาရှင်ขึ้นเป้หาเดขึ้นอยู่บาเดจมเยโอเคโอเคอะคูเสร็จแล้วพี่รออันดีเนี่ยส่งด้วยตะชินนอกตะบုတ်ตีสู้โบอกูอีกูตะเมษโซจนอ Lisa's our pizza, buddy. Congratulations.